ຂະໜົມທອງມ້ວນເນາະ ເປັນຂະໜົມປະຈຳໝູ່ບ້ານໂພສີ ແລ້ວກໍສົ່ງຕາມຮ້ານຄ້າ. ອໍ ຂອງບ້ານໂພສີ ຕຳບົນບ້ານໂສ້ງ. ຜູ້ໃດມາບ້ານໂພສີຕ້ອງມີຂະໜົມເດີ ຕ້ອງໄດ້ກິນຂະໜົມ. ຖ້າບໍ່ໄດ້ກິນຂະໜົມນີ້ສະແດງວ່າມາບໍ່ຮອດເນາະ. ອັນນີ້ 10 ບາດ 10 ບາດພໍ່ຈ້າ. ອໍ ນີ້ 10 ບາດ. ອໍ ໜອງສະພັງ ທີ່ເພິ່ນສົ່ງໜອງສະພັງນະບໍ່? ໂອ້ ຈ້າ ໂອ້ ແປຮູບຮຽບຮ້ອຍ. ເສດຖະກິດພໍພຽງ ດ້ວຍບໍ່? ເອົາ ຜັກປອດສານພິດ. ມີເວລາໄປຄ່ະ. ໂອ້ ຍ່າງເບິ່ງ ລອງຜູ້ວ່າຊິໄດ້ເບິ່ງຫຍັງຢູ່ບໍ່ນີ້ ໃຫ້ແມ່ຄູເບິດແຫຼະ. ວ່າ ໂອ້ ຂອງຝາກເນາະ ກ່ອນກໍໄດ້. ງານຊຶ່ງ ອັນນີ້ຂອງເຈົ້າພາບ ສອດຄ່ອງ ກັບແນວທາງການດຳເນີນງານຂອງສູນ ແລະ ການກອງຊຸມຊົນ. ລອງຜູ້ວ່າເພິ່ນບໍ່ໄດ້ເບິ່ງແລ້ວ. ຕະກ້າບ້ານໂພນ ຕຳບົນບ້ານເຫຼົ່າ ເຮັດເອງ. ບ້ານຊຸມຊົນເມືອງ ເອົາໄປໃຊ້ເງິນລ້ານເນາະ ແມ່ເນາະ. 2,240,000. ຜູ້ໃດລັກສັດເນາະ ໄປພຸ້ນໄປພີ້ເອົາໄປນຳໄດ້. ຕອນຊາດນີ້ມີທຶນລວມເປັນເງິນ 20,700 ບາດ. ປັບທຸກກຸ່ມ ປັບແລ້ວນະຄະ ປັບໃຫ້ມັນເໝືອນກັນຄັບ. ແລ້ວ